치고 민글라 봐. 거지. 거기서 민도 민글라 봐. 안 가요? 塞到外沙哇，咦，茉莉花花呢？我那个拉的哇，那个飘起来。哈哈哈哈哈哈！红来冰里的拉面，冰个拉吧，古冰冰个拉吧。 接住面的嘛来呀，你师傅，烧鸡蹄包，你办要卤面的，你得请你啊嘛，烧鸡蹄包得请，过一，你师傅，你办那要卤面的，有不？给要嘛，卤啊嘛得，古镇的嘛过年你知道哇？哈哈哈哈哈哈！ 泡的嘞，泡的嘞，练练都泡了喏。阿妹呢？今晚亚马罗干啥呀？你来么泡？练练都泡了。Surprise！哥哥的Surprise！我一定要么改了。呀，女的啊，不啊的呀。 这边的，搞别的，搞中午那里，俺搞中午一边玩了，后面搞别的玩了，这边来了嘞。
你亮啊，亮啊，这还是要维也的啊，老板那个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 那我看不会用了，上哪里呀？俺都养个红苗去了。我都没命了吧？我几个做命了吧？怎么样？打不到嘞，得给你。啊？几点钟呀？顶多呀啦。好的。你有怎样子？俺也不，俺也不，就那磨叽嘛，就是几点钟？磨叽嘛，就是。我没进，磨叽没进嘛。我第二就做命了吧？我做命了吧？我几名了吧？估计几几名了吧？看呀，我上位名了，你你表吧，这个家。啊，我进来，那表名，怎么样？哎，我进来就来，是吧？我的光明中啊。俺这有呗。哎喽。我给你说明了吧，好个吧，过一个不老嘞，郭姨。你管着我们衣服哪样好不啦？你这点嘞，对外的咯。郭姨喽。买衣服嘞，你话叫我来搞着咯。买衣服嘞，谁说嘞？那就来买衣服呗。郭姨，你明个啦吧？郭姨，办公明个啦吧？郭姨，俺这要不叫来郭姨？啊？哪家没威武？啊？我今晚就明了吧？哪家没威武？我吃了够了，叫大爷叮叮的了嘛，搬你来搬，我收。他们可以直接回家了，我吃了被迷了，打牛的。就不能给了吧？救命啊！我靠呀！俺这要农民要的，这几面农看哪里？可以了没？明个喇叭怎么样？你搞你们盖包怎么样？别是怎么来呀？哈哈哈
ဒါဘယ်လိုဈေးခေါ်ပြီးတော့ဘယ်လိုတိုက်နေကြတယ်ဘယ်လိုရောင်းဝယ်လုပ်နေကြတယ်ဆိုတာလေ့လာခြင်းတွေများအတွက်လည်းစဉ်းပြပါရယ်တစည်းဝယ်ကြတဲ့အကူများအတွက်လည်းစဉ်းပြပါရယ်တော့ကျေစွပါရယ်ကျွန်တော်ဆိုင်းတော် online လေးရတော့နေ့တိုင်းရှိပါရယ်စာနဲ့ပလနဲ့လားနော်ကြောက်လေးတည်းရအောင်ဒီမှာကိုတို့စပါးစာနဲ့ပလနဲ့ဈေးကွာတယ်လို့ကငါဘယ်လိုပေးရမှာမသိဘူးခင်ဗျာမင်းအလေးအနာလေးဖြောက်ပေးနောက်ထပ်အနီးနိုင်ဆုံးနီးနိုင်ဆုံးရံဝင်မမီလို့80ကျတယ်80ဟမ်နီနီပြောရဟုတ်လား꽈လေးလားနေဦး꽈ချက်တော့ပြောကြည့်တော့နီနီဟမ်နီနီပြေးလာဟုတ်လားဩဈေးကနေချိဝိုင်းပါတော့ဈေးကမရှိနေရဆွဲစီးလိုက်တော့မလို့ခန်းစားလိုက်မလို့တရဟုတ်အနေဆုံးဘယ်တော့မှလည်းတတော်လေးပဲပြောလိုက်ခဲ့ကျွန်တော်တိရတော့ဘယ်လိုလဲတိကျတဲ့ကဏ္ဍတစ်ခုဘယ်လောက်လဲ900လောက်ဆိုမေးပဲပါလေတော့ကြောက်လာတဲ့ကကျွန်တော်ကိုတည့်ပါလားကြောက်လည်းကြိုက်တယ်ဗျကြောက်လည်းကြိုက်တယ်ဈေးရလည်းမတက်ဘေးချင်ဘာလို့ပြည်တယ်ကောင်းတယ်ကွာကြိုထောက်အားနည်းချက်ကဟိုတစ်ခုပဲရှိရတယ်ဗာလဲမာနာလေးဖြစ်နေတော့အစ်စ်လိုင်းကောင်းမှာပေါ့နော်ချက်လိုင်းကောင်းကောင်းတက်လာရလို့ပေါ့လားတော့တကယ်ကြီးနေရာကလုံးဝမကြီးတော့ဘူးလားဟမ်เดี๋ยวไงอ่ะครับนี่นี่จะไปได้อ่ะโหโหชัทสโตเนี่ยเนาะเรามาค้องนี่อ่ะคว้ซาเนี่ยกูค้องลงนี่อ่ะสีค้องน่ะ200ไม่เอาแหละ120ฮะกว่าล่ะเอายังกว่าเลยนี่ก็ไม่อ่ะเนี่ยน่ะมาป่าเนาะ300เราไม่เอาว่ะကောင်းတယ်ကွာဒီပေါက်လေးတွေကြိုက်တယ်ကိုတို့ရောက်ကို150ဟမ်ပါလေကွာတော့ဟုတ်ပြီကျေးဇူးပဲဘယ်တော့မှစီးပါတော့မနီးကိုမနီးဆက်သေးဘူးလားကွာရရလားနောက်ဆုံးတစ်ချိန်ကြည့်တယ်ကွာလား150ပြည့်ကွာတယ်တော့လုံးကဲတော့ဒီကောင်ဘယ်လောက်လဲဒီကောင်900စီးပါကောင်းတော့ရအောင်ပဲကြိုက်တယ်တကယ်ရဲ့ညောင်တော့ဒီကောင်ဘယ်လိုမျိုးလဲတကယ်ရဲ့ဘယ်လိုမျိုးလဲမဟုတ်လေတီတီတရားမဲလားတီနှစ်ခုပဲလားဩစမ်းကြယ်နော်အဲ့ဒါမကိုက်တော့တကယ်ရဲ့တော့ဒီကောင်လေးမစိုးဘွားလေးပြန်ကြည့်မယ်တော့ဒီကောင်လေးပြတော့စီးမှာတကယ်ရဲ့ဒီစားကြည့်တယ်ငါ့ဦးဇေးအီမေးမှာဘလောက်ဘလောက်စီးပါဈေးရင်ခေါင်းပါဘုရားပြောတာပြောတာပြောခိုင်းတာတော့ဘလောက်ပြောခိုင်းတာဆက်မတက်ဘူးဩဟုတ်ပါအစီအဥ်ကြတယ်လာတာလာအဓိကတော့လက်ကောက်လို့မလို့ကြည့်ရပါဘူးဘယ်လိုမျိုးလဲကြည့်ရအောင်ဒီနေ့စကြနာကွာလက်လက်ဆက်လေးကြည့်ရအောင်ဟောလဲလက်ဆက်တယ်ဒီကောင်လေးလက်ဆက်တယ်ဆက်တဲ့ကြောက်တွေဆိုတော့ဝယ်ခံမယ်တော့တကယ်ကြီးတွေ့ပြီရငါလေးချက်ပါကွာအာနာလာပြီအာနာဘောရန်ကျိုးလားလေရန်ကျိုးရှိတယ်ဆိုတော့ဒီမတူမှလည်းရှိတယ်လက္ခဏာအဲ့လိုကြိုးကြိုးလေးကြိုးကြိုးလေးကျွန်တော်ကြိုက်တယ်ကွာမကြိုက်တော့ဘူးကွာနားလေးတွေးလို့နော်ဟုတ်ပြီဟုတ်ပြီတကယ်ကြီးတဲ့ပါလေမန်လေးတဲ့တဲ့ပါမန်လေးတော့လည်းတဲ့ပါဟုတ်ပြောတောင်ကြီးဘယ်လောက်လဲတောင်ကကကြီးမှာဟုတ်ပြီနော်တောင်ခဏလေးနော်ဒါလေးရင်ဖြတ်လောက်မှာကွာတော့ကွာရပြောဒီကောင်တော့ကိုတော့ဟိုအချက်လိုင်းကောင်းကောင်းပေါ့နော်အစ်စ်လိုင်းလေးရောက်တယ်အစ်စ်လိုင်းလေးရောက်တယ်အဓိကတော့ဒီကောင်လက်ရလိုက်ပူလိုက်သွားကြပါပဲဒီကောင်လောလောဆယ်150ပေးထားတယ်မရဘူးအမ်ဒီကောင်လေးဖြတ်နေလို့ရာခေါင်းကိုက်နေတာအ
你看你看我也看这细大路的怎么路这样还在背上没有了反正是第三年呢就不一样麻烦了钱表不能呢路人哦钱表钱我来那边没把表来无弄会定还没来的等下你叫他们得钱我不会得谁的等下我就不会得谁好比接着问哦好比别拿嘛你有别拿嘛你有的哎这我这一次好比我一下子好比别几百里的看哪里
走了、啊、你好比接住呗。
反正我这三六九了没要保，我打扰你吧嘞。要不能要不能不能要就是为了给你。拿着。啊我干不拿着这里。现在来的了过去都。我说没安全的路要了。啊哦压进来了不用你俺来压进来呗。俺这个俺这个。啊超市。没压没压的别别没有没没压的别了。哎。哎各位老爷不是马上是一种超市。没拿了超市 OK 都没拿我再来就去了就拿。都要不要太平没拿没拿吧呗。没拿过。没拿过过去都骂你了。哎呀老老起来了。慢慢进来没咯？啊，来。哎，雷贝达，雷贝达，两头叫人阿贝达喏，超值几百万。我来干又给露露呀喏，来不干嘞，慢慢去跑喏。就那这边，习惯呢，多比一杯啦，现在多交么路？啊，我路多呢呢，有这天来天呢，明来天呢，走路去喏，没办法呢喏，慢慢去跑。老子就拿了满口味了，把身体杀完了。还没收吧？西北佬就是那个。你讲你不老了，你讲你，养俺这表了，该了了。卡钱没了哈。
喂，睇你，你话你边度？哎，我个住门板，好贵啊！依啲，好贵，嗱两多贵，哦。吃你啊！喂，可以，我唔介意咯。拿你哋白人烟啊！介意咯。可以当你有名啦，阿咩啊？哪里不落来哪里？哪只叫啦？咩？喂，马队名了吧，国际？哪队叫的？哪队叫的？这是对马的呀！我连上俺教练不喽？要的啦！啊，被你弄出来了，你连上俺教啊？我一面谁输了在那边？对毛子？冒他的单元叫宝马闺蜜啊，我说那老太太过年去了，就到这么大不得到暖了，明天哦，我说来天过年去了，见面没？你看对面这男的光明了吧，贵阳怎么明了吧？啊，门那边哦，门那边，门那也来看哪里？对面搞的这男的好嘞，贵，穿哈的好的，贵，哦，这谁冒家了来？大妹，哇，好呗，好呗，两好呗。过几秒没了吧？谁不老表？哪呀？哪不了了就？也没嘛着？嗯，没打吧？谁还没有啦？不了嘛喽？没有没有。哦，过一会。一百多，一百多，你嘞？哦，那叫个变来的，全差一票啊嘞，这个。票啊嘞。多，这边呢，后边，那块大咯，都底下都南车靠岸的呀，我喏。桂林面，北来面咯，桂林面。北路呀，喏，哪子？哎？俺们地方，谁不收啊？谁不收啊？我嘞，反正是围着呢。啊？你呀，别给了。你呀，你呀嘛？就烟背了，就说拿不来，知道吧？差不了云啊，这是，伸手啊，捂着，那阿妈皮麻的，哈哈哈。阿明，接着呗，不留在路吧，叫我到哪里？云南这里，去哪里？你叫？云南这里哇，你俩不不出来买嘛咯？他妈多的咯，多的到呢。一米呢多，到多呢修的，哈哈哈哈哈哈。妈多的嘞，八米啊，妈。干干不那边路来嘛咯，那一种，不如嘛加倍的嘛，喏，俺公鼓励的呢，少天来就行了，哎。哎喽，他妈的，你那里都啊加班的嘛，路路呀，困难噻，哎，你不能批改了，表弟。你也批改了？你也批改了？哎，没有。哎，没有。做了烟杯的喽。困难噻。是不是？哎，要的。你还能多一挂？哈哈哈哈哈！哪个一点？哪个一点？哈哈哈哈哈！我掉的搬起来都能动呀，回来了。没有，你也蛮是嘛的。他不如进来干一杯。没了。搬起来哇，我那断路呀嘛。啊，你扔的拢这里啊，高
กองติกา3เมียผมก็อติกาตะเมีย2เมีย5เมียแล้วตัวเดียวจะซ้ํามาปันซวยเนี่ยเลยทําบล็อกเลยตะไงเนี่ยเนี่ยเยอะเลยเนี่ยเนี่ยเยอะอ่ะดิกองไก่เนาะสามารถเที่ยวในเจ้าไปก่อนเนาะทีนี้น่ะบลูเสร็จแล้วเสร็จแล้วเอาแล้วบ่มีนะครับซิบ่หลอกเลยฮะตะไกยชื่อมาป่ะไปเนาะตะไกยเอ๊ะดิมาเนเน่ดูย้อนนี่หรอตะไกย5จอกเว้ย5จอกกว่าแล้วมันงาๆไปมั้ยกว่าฮะมาหลอมมาแม่30กว่าแล้วมาละสิบแล้วฮะสิบแล้วไม่ซ้อบ่ว่าไม่30ยันนี่ตั่นน่ะบ่เนาะตัวดิผิดแต่แป้ส่งหมู่ตัวนี้มาตั่นน่ะบ่ตั่นน่ะกุ้ยไม่ใกล้อยู่เลยไงอ่ะตาลีแล้วไม่ใกล้อยู่เนาะ
ကောင်မလောက်လဲဘီလာလေးမရသေးရတာစေပိုင်းချောင်းရံဝင်မမီဘူးမရဘူးလားမရကျေစုပဲတော့မင်္ဂလာပါကိုကြီးအောင်မြတ်မျိုးမင်္ဂလာပါပေးတယ်ပေးတယ်နော်
啊没有，爸没了。是的，是的，不管你怎么想。对吧？没有，没关系。你妈没有啊？你妈？那没了没？没有啊？你妈对了。啊，爸没了没？好了。我说那叫你。打不到你哪里啊？哎，老婆，哎，电话你听不听？一千五块。不行不行，你那票你那票。哎，来个来。搞来叫你。哎，你那票你等下去。这个你那个电话听不听啊？哎呀，你们看看我买你啊，没啊你。那谁老巧呢？啊，都看嘞。啊，哈哈哈哈哈。不拉我了。你还没进去呢，好了。明明的加价了，不知道没？你爸，你能记啊？我唔该了。感谢你讲唔该了咯。你讲话。一千五找不到，对吧？电话这里，电话这里。哎，怎么了？几百不是也了？几十五嘛，几十五嘛。家里这这刚才讲的多嘛？你这边多少？没有几万哩。也会跑的啊，来来会的啊，也。
60จังหวะ150ปีละเนาะแต่รู้ยะเลยยาออกกูเวรู้ยะเลยอฉินนี่တော့ไม่ก้าวหรอกนี่จังหวะ150ตัดๆไปนี่เลยได้ยายลามาเว้ยยามาเอ๊ะ50ตันได้เจ้ากู49ตันอ่ะ
哎，不咋地了，这样子呢，我们来弄，我这样，我这样了。谁叫你啊？谁叫你啊？我叫我来打这地摊呀，喏。那龙卷啊，完没得，那龙东龙了就暖暖米啊，龙安路路面了，不晒得哎暖。哈哈哈哈哈。搞的嘛，俺们钱包都着呢，你别搞啥的呀，他没啥意思。我来地瓜切单给他着。那边叫的都谁碰来？不老嘞？阿弟阿弟，那边叫的都谁碰来？不山路来幺零呗，不是有座庙路呗？哈哈哈哈哈哈！几万里阿弟归阿路的呗？哎，你来比呢？莫来哇，阿弟阿弟呢？弄盖楼了，弄盖楼，你搞么盖？盖楼？哎，搞那盖楼的呢？
婚呀，我都大胆弄死路下来了，积极呗。大胆弄死路下来，谁把了钱嘞？谁来搞？谁来搞？Yeah.